ମୁଁ ଫାଇନାଲି ଆସି ପହଞ୍ଚିଗଲି ହାଇଦ୍ରାବାଦରେ। ଓଡ଼ିଶାରୁ କଙ୍କଡ଼ା ଆଣିଛି। ଆଜି କେମିତି କଙ୍କଡ଼ାଟାକୁ ଆମେ ବନାଉଛୁ ଆଜି ଆପଣମାନଙ୍କୁ ଦେଖେଇବି। ଆମର କଙ୍କଡ଼ା ଭାଙ୍ଗୁଛନ୍ତି ଆମ ସାରେ ସିଦ୍ଧିକି ସାରେ ସୁପ୍ରଭାତ ସାରେ। କଙ୍କଡ଼ା ଭାଙ୍ଗୁଛନ୍ତି। ଓଡ଼ିଶାରୁ ମୁଁ ଏତିକି କଙ୍କଡ଼ା ଆଣିଛି। ये मरिया चाहूनी किंतु कौन करूँ किंतु आपको छाड़िए वो ଆପଣ ଏମିତି କଲେ ତମେ ତ କଙ୍କଡ଼ା କେବେ ଦେଖିନଥିବ। ଆପଣ ମାନେ କଙ୍କଡ଼ା କେବେ ଦେଖିନଥିବେ ଦେଖିନି ଆମେ ଫାଷ୍ଟ ଥର ପାଇଁ। ଆମେ ଆଜି ସଣ୍ଡେରେ କଣ କରିବୁ ବୋଲି ଭାବୁଥିଲି ହଠାତ୍ ଆମର ପ୍ରତାପ ବାବୁ ଗାଁରୁ ଫୋନ୍ କଲେ 9:40ରେ କହିଲେ ଭାଇ ମୁଁ ଆଜି ଯାଉଛି ଟ୍ରେନରେ ବସିଛି ପହଞ୍ଚିବି 2ଟା ଭିତରେ ତ ଆସିକି ପହଞ୍ଚିଲା ସବୁ ଆମକୁ ପ୍ରତାପ ସରପ୍ରାଇଜ ଦେଇଛନ୍ତି କଙ୍କଡ଼ା ଯିଏକି ସେ ଚିଲିକା କଙ୍କଡ଼ା ଦେଖିପାରୁଥିବେ ଭଲ ଭାବରେ ଦେଖନ୍ତୁ। ରାତିରେ ତ ଜାଣିଥିବେ କେମିତି ହବ ଆଉ ଆଜ୍ଞା ଖାଲି ଟିକେ ଭଙ୍ଗା ଜଣା ନାହିଁ ଆମକୁ। ଆପଣ ଦେଖି ଦେଖିକି ସେ କଙ୍କଡ଼ାର ଯୋଉ କାଣି ଗୋଡ଼ଟା ଭାଙ୍ଗିଦେଲେ ୟା ଭିତରୁ ଦେଖନ୍ତୁ ସାଙ୍ଗମାନେ କଙ୍କଡ଼ାଟା ମାନେ ତା ଗୋଡ଼ଟା ଟିକେ ଖୋଲି ଯାଇଛି କେମିତି କିଏ ରାଗିକିରି କେମିତି ଆଁ କରୁଛୁ ଦେଖ ଦେଖନ୍ତୁ ତା ସାଙ୍ଗରେ ଖେଳୁଛନ୍ତି ଦେଖନ୍ତୁ ଭାଙ୍ଗୁଛନ୍ତି ତାକୁ ପାରୁନାହାନ୍ତି ଖରିକାରେ ଭାଙ୍ଗୁଛନ୍ତି ଦେଖନ୍ତୁ ଖରିକାରେ ଭଙ୍ଗା ହେଲା। ଭାଙ୍ଗିବନି ଗାଇସ୍ ଦାଦା ଏବେ ଆମର କଢ଼େଇ ବସିଲା କଙ୍କଡ଼ାଟା ଭଜା ହବ ମାନେ ଆମର ଚାଲିଲା ଭଜା। हल्दीटा पड़गला ए लुणटा पड़ो आमर सिद्धू भी सारे छड़ा चल रसुण पियाज अदा एठी हमर सिद्धि की सारे कौन करचंती बाटण छेचियारे व्यस्त रसुण बर्तमान आम छेचा हो रसुण आम बारी रसुण देखिपे देख मु गाँ को पलई थी मो बेड़ देखो केंदी पड़ी आम जो प्रताप भाई कंकाटा आनी बर्तमान तो प्रिपेरेसन चली कुटाकुटी चली रसुण कुटा हो अदाटा कुटा हम कुटा कुटे सरला आ तो आप जानते हापुड़े खिया हम आपण मैंने तो केवल अदा देखी न थे फास्ट टाइम देखीदे देखी नियंतु एमती अदा केवे देखी न फास्ट बर्तमान सेपटू आम दिन टाइम से पचारे कथा कहूँ कि दास को पचारे खबर से देते मुझे कहूँ मतलब टिके टाइम देते टिके टाइम कहूँ आमर छुट्टी छुट्टी हो आम निजे बन खाऊ खाइबा मेस चिकेन बिरियानी सी पुणी जो सब दिन जो रंधा हो चाउल से चाउल देखो सांग मैंने आमर आलू भजा चली आलू भजा पर टमाटो पियाज अदा छेचा शुक्रवार बाबू एकुटिया गाड़ी रोचंती लंका पड़ा
ସୁପ୍ରଭାତ ବାବୁ କ'ଣ ପକାଉଛନ୍ତି କୁହନ୍ତୁ କିଛି ପଡୁନି କୁହନ୍ତୁ କିଛି ପଡିବନି କୁହନ୍ତୁ ତେଲ ଆଗେ ଗରମ ହଉ ତେଲ ଗରମ ହେଇ କଳା ପଡ଼ିଗଲା ଏଇ ସାଙ୍ଗମାନେ ସେ କହୁଛି ତେଲ ଗରମ ହେଇନି କୋଉଟା ଚଢ ଫୋନ ଦୋଳିଲେ ତେଲ କେତେ ଜୋର ଗରମ ହେଇଛି ସେ ଲଙ୍କାକୁ ସାଙ୍ଗେ ସାଙ୍ଗେ କଳା କରିଦେଲା ତେଜପତ୍ର ଟିକେ ଆଡ଼ ହେଲା ବର୍ତ୍ତମାନ ପିଆଜ ପଡ଼ିଲା ପିଆଜ ପଡ଼ିଲା କେତେ ସମୟ ତାକୁ ଆମେ ଗୋଳେଇ ଘାଣ୍ଟିବା ଘାଣ୍ଟିବା ତାପରେ ଅଦା ରସୁଣ ପେଷ୍ଟ ପକେଇବାନି ଡାଇରେକ୍ଟ ବଡ଼ା ପକେଇଦେବା କଷିଦେବା ପିଆଜ ପରେ ପଡ଼ିବ ଅଦା ରସୁଣ ପେଷ୍ଟ ଟମାଟୋ ତାପରେ କିଛି ସମୟ ତାକୁ କଷି ଶୋଇ ପଇଲେ ଶୀତ ହେଉଛି ଦେଖାଯାଉ କ'ଣ ହେଉଛି ମସଲା ରେଡ଼ି ହେଉଛି ଛେଚା ମସଲା ତିଆରି ହେଇଥିଲା ଆମର ଆକ୍ଚୁଆଲି ଆଜି ମସଲାଟାକୁ ଛେଚି ଦେଇଥିଲୁ ଛେଚି ଦେଲେ କୁଆଡ଼େ ଟେଷ୍ଟ ଆସିବ ଅଧିକା ତରକାରୀଟା ସେଥିପାଇଁ ଛେଚି ଦେଇଥିଲୁ ଆଉ ହଳଦୀ ପକେଇଲା ତାପରେ ଟିକେ କି ମସଲା ଲଙ୍କା ଗୁଣ୍ଡ ଟିକେ ଆଡ଼ ହେଲା ସେଟା କ'ଣ ଚିକେନ୍ ମସଲା ଟିକେ ସେଟା କ'ଣଟା ଧନିଆ ପାଉଡ଼ର ଛୁରୀଟା କୁଆଡ଼େ ଗଲା ଦେଖନ୍ତୁ ସାଙ୍ଗମାନେ ଇଏ ଲଙ୍କାଗୁଣ୍ଡ ତରକାରୀ ପକାଉଥିଲା ଲଙ୍କାଗୁଣ୍ଡ ତରକାରୀ ପକାଇବ ଏଠି ପକାଇ ଦେଇଛି ଧରିଆ ତମେ ଭୁଲ କରିବ ନା ତମ ମୋର ଦେଖନ୍ତୁ ସବୁ ଲଙ୍କାଗୁଣ୍ଡ ପକାଇଛି ଧରିଆ ଭୁଲ କରିବ ଲଙ୍କାଗୁଣ୍ଡ ମୁଁ ପକେଇବି ଏବେ ଆମର ମସଲା ଟିକେ ପ୍ରସ୍ତୁତି ହେଇ ଆସିଲାଣି ଆଉ ଟିକେ କଷା ହେବ ମସଲାର କିଛି ବାସ୍ନା ଆସିଲାନି ମସଲା ଆମର ପ୍ରସ୍ତୁତି ହେଇ ଆସିଲାଣି ଆହୁରି ବି କଷା ହେବ ଲଙ୍କାଗୁଣ୍ଡ ଉଠାଉଛନ୍ତି କାଟ କୁହ କହୁନୁ ଆଜ୍ଞା ହାରିଗଲି ଆଜ୍ଞା ହାରିଗଲୁ ଏ ବ୍ୟସ୍ତବହୁଳ ଦୁନିଆରେ ନିଜକୁ ନିଜେ ହରେଇଦେବି କାହିଁକି କହୁଛି ତ ମସଲାରେ କିଛି ବାସ୍ନା ଆସୁନି ନାଇଁ ମସଲା ଠିକ୍ ଅଛି ଦେଖନ୍ତୁ ସେ ଏଇଥିପାଇଁ କହୁଛି ହାରିଗଲି ଦେଖନ୍ତୁ ସାଙ୍ଗମାନେ ଆମର ମସଲା ରେଡ଼ି ଆହୁରି ବି ଟିକେ କଷା ହେବ ଏତିକି ହେଇନି ଦେଖନ୍ତୁ ସାଙ୍ଗମାନେ ମସଲା ହେଇ ଆସିଲାଣି ଏବେ ତାପରେ ଆଳୁ ଆଡ଼ ହେଇଗଲା ଆଳୁ ପକାଇ ଆମେ କିଛି ସମୟ ତାକୁ କଷିବା
तापरे पानी दिया हवा आलू कषि सारा मसला सहित आलू और मसला आलू और मसला ऑलरेडी हो सारा पानी दिया पानी दिया पानी दियो देखु तरकारी ऑलरेडी फुटिलाणी आउ 2 मिनट पर कंकड़ा आड़ हो कंकड़ा देखी दिंतु तापर जिते तरकारी आमर सरीज टेस्ट करी कहबी आपण मानक केमती लगिला ओडिशारू कंकड़ा आनी हैदराबाद रे रोसई करी खाउची आउ एपटे देखंतु गोटे पिला मोरी ब्लॉग्स को देखुची वर्तमान कंकड़ा आड़ गला कंकड़ा पकई सारा पर भी 10 मिनट ताको फुटिया को छड़ा दिबो प्रस्तुत हो सारा पर आपण मानक देखैबी तरकारीटा रेडी हो गलानी बर्तमान टिके टेस्ट करके मु कहूची आपन केमते लागिला पकाउनु इधर पका देखंतु मु बर्तमान टेस्ट करी कौन खाली झोल कंकड़ा गोटे गोड़ दे पानी गोड़ देखंतु बर्तमान मु टेस्ट करी मो पार्टी लाल बोइलानी भाई ना कोड़े तो का गोटा खेली कि का मुझे कहली मु धोई दे आसला भात नहीं तो तरकारी रेडी कंकड़ा तरकारी रेडी बर्तमान आमे खाइबा सरड़ा तो चिकन बसिया देखो सांग मैंने आमर खिया पिया आरंभ हो गला भात कंकड़ा तरकारी लाइन लो ना पारू ना खाए लाइन लो ना पारू ना समोसा जुग तो कुन लाभ हाथ तो डावा छिले पूरा हां भाई घंटे दोसुंदी ए हम लोग आगे जी कंकड़ा आनी खाइबार मजा आसीगला आमर रोषे बय होती सुप्रभात दास दस ना फ्रेंड खाइबे तंत्र जुगाउनी कंकड़ा भारी गली गला कई सो